መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም። ለእግል ዮም ድሉይ ለለአክባር እግል ልትቀደምቱ፣ ከክማ ልሙድ ሰልፍ ክሉ አርእስ አክባር። ኮንፈደራልየት ሸቀለ ኤሪትርያ አምዕል ሸቀለ እግል ተዐይድ ለትፈናተ ወራታት ትወዴ ህሌት። ዲብ ምዴርየት ሰንዓፌ መሻረከት ዲብ ረውደት ዐቦት ክምሰል አምጸአት ተሐበረ። ሳምን መዳርስ ግብለት ምፍጋር ጸሓይ እቅሊም ምግብ ተመት። ምን አክባር ካርጅ ህዬ፣ ጫድ ወጀዛይር ዲብ ለትፈናተ መጃል እትፋቃት ፈርመያ። ኮሎምብያ ወቬኔዙዌላ መዓወነተን እግል ለዓብያ ዲብ እትፋቅ ባጽሐያ። ቻይና ፍንጌ ታይላንድ ወካምቦድያ ክልቅት ለጸንሐት ኢመፋሀመት ሐል እግል ትርከብ ጅህዳ ክምሰል ተአተርፍ ሸርሐት። ሳም ሙተቅብለትና ምን ለአርእስ አክባር እት ተፋሲል አክባር እግል ንእቴ ቱ። ኮንፈደራልየት ሸቃለ ኤሪትርያ አምዕል ሸቃለ እግል ተዐይድ ለትፈናተ ወራታት ትወዴ ህሌት። ተፋሲል ናይ እሊ ከበር እሊ ምን መንሱራ ዑስማን። ኮንፈደራልየት ሸቃለ ኤሪትርያ እብ መናሰበት ሄለል ማዮ እድንያይት አምዕል ሸቃለ ሰነት 2026 መትነዛም ሸቃለ አትናያት ዐማር እብ ለትብል ስቅራት እት ክል አቅሊም ሰሚናራት፣ ማሕበር ጎማት፣ ወራታት ኬዋ ክምሰልሁማ ጅግራታት ፈን ወርያደት ለከምከማ በራምጅ ወዴ ህሌት። እብ አሳስ እሊ፣ እት ዮም 15 አፕሪል መስኡሊን አቅሳም ዕላቃት ካርጅ ወእዳረት ወማልየት ኮንፈደራልየት ሸቃለ አሰይድ አብርሃም በረኸት ወአሰይድ ተስፋይ ግርማይ፣ ናይ ለመጽእ በራምጅ ሽቅል ወዶር ኤሪትሪ ማሕበር ሸቃለ ዲብ ክልቀት ሽቅል እብ ለከስስ መሓደራት ሀበው። አሰይድ አብርሃም፣ ሓድረት ሓለት ዐመል እድንያ፣ መጋብሃት ናይ ለመጽእ ሽቅል ሐዞት ቀደሞት አክል ሕድ ዕምር በራምጅ ምህሮ ወተእሂል እንዴ ረከዘ መብርሂ ለሀይብ እት ህለ፣ አሰይድ ተስፋይ ግርማይ ህዬ፣ እሊ ሀደፍ እሊ እግል ልትዓወት ኮንፈደራልየት ሸቃለ እግዲቱ ለህሌት ወራታት እብ መሰል እንዴ ወደ ቀደመ። ዲብ ውዛረት ተጃረት ወስናዐት በዐል መቅደረት ዐገል ስናዐት አሰይድ ተስፊት ሐጎስ እብ ጀህቱ፣ እት ዮም 20 አፕሪል መጃል አፍረዮት ወመቃይሱ እብ ነዘር ክምሰልሁመ በሰር ወስትራቴጂ ወህለዮት ሰብ ሽርከት ወምስሉ ለገይስ አርእስ እንዴ ረከዘ እብ ተፍሲር መብርሂ ሀበ። እሊ ክእነ ዲብ እንቱ፣ መመቅርሓይ ሽቅል ዐንበርበብ ሼር ካምፓኒ አሰይድ ግርማይ አብርሃ፣ ነፈር ውዛረት ዐመል ወመንገፎ እጅትማዕየት አሰይድ በርሄ አርአያ፣ ነፈር መክተብ ምግባይት ጀብሀት ሸዕብየት እግል ዲሞቅራጥየት ወዐዳለት ሻበት አርያም ዮሴፍ ወነፈር ኮንፈደራልየት ሸቃለ አሰይድ ኢሰያስ ዑቅባይ ለሻረከው ዲቡ መሕበር ጎማት አፍካር ምህዞ እት አካን ሽቅል እት ዮም 22 አፕሪል ገብአ። እምበል እሊ ዲብ ተእሪክ እድንያ ወናይ ወጠን ሐረከት ሸቃለ ገዲም ወሐዲስ ተእሪክ ኤሪትርያ፣ ቃኑን ዐመል ኤሪትርያ ወዓም አምር እብ ክሱስ እድንያ ለረከዘ ጅግረ ማዕሉማት ዓመ እብ ደረጀት ወጠን ገብእ ህላ፣ ምን 21 መአሰሰት ለትወከለው ሐድ 300 ሸቃላይ ዲብ ደንቤ ዛውል ወራታት ገማል ወደው። ዲብ ምዴርየት ሰንዓፌ፣ ዲብ አዳለዮት መአሰሳት ረውደት እትላ ገብእ ለህሌት ፊራሮ፣ መሻረከት አጀኒት ዐቦት ተአመጽእ ክምሰል ህሌት መስኡል መደርስ ለምዴርየት ኡስታዝ ዑመረዲን መሐመድ አፍሀማ። ቀደም እለ ለክዳማት ዲብ መዲነት ሰንዓፌ ወውሑዳት እዳረት ዳሕየት ሌጠ ሕዱድ ክም ዐለ፣ ብዝሓም አጀኒት አብካት ረውደት ረክቡ ክም ኢዐለው፣ እለ ህዬ በቅዕ ደራሰ መሻክል ወደ ክምሰል ጸንሐ እንዴ አሸረ፣ 42 ሐዳይስ መአሰሳት ረውደት ሐቆ ለትዳለ ለዐለ ሕዱድ ሐል ክምሰል ረክበ ወዐደድ ደረሰ ክምሰል ወሰከ አብርሀ። እለ መደት እለ፣ ዲብ 23 እዳረት ዳሕየት 49 ረውደት ወሐድ 2000 ደረሳይ ክምሰል ህለው ለሐበረ ኡስታዝ ዑመረዲን፣ መአሰሳት ረውደት እብ ሰቡዕ ዕጹፍ ዐደድ ደረሳይ እብ ዝያድ 55 ምእታይት ክምሰል ዐበ አፍሀመ። እት ደንጎበ፣ ዲብ አሳሴ ምህሮ ለትገብእ ፊራሮ፣ አሳስ ናይለ ዲብ ደረጀት ውቅል ለለአትሐዘ በቅዔ ወፍገሪት ሰበት ተ፣ እብ ሙጅተማዕ ትትነሰእ ለህሌት መባደረት ሐመደ። ምራቅብ መአሰሳት ረውደት ኡስታዝ ኢብራሂም ዐብደለ እብ ጀህቱ፣ ሙጅተማዕ ዶር ክዳማት ረውደት ዲብለ መጽእ አብካት አጀኒት እንዴ ፈሀመ፣ እብ ዋጅብ እግል ልትነፈዕ እቡ ሐቆ ለአትፋቀደ፣ እብ ደረጀት ምዴርየት ገብእ ለህለ ጅህድ እግል ልትዐወትመ ዶሩ እግል ልወቅል ተሐሰበ። ሙደርሳት ረውደት እብ ጀህተን ፈድላት ህየበት ተእሂላት ስጁል ለህለ መትቀዳም ፍገሪት ጅህድ ሕበር ክምሰልቱ እንዴ ሐበረያ፣ እብ ለትወቀለ እግል ለአተላልየ ሄኒ ትፋነያ። ሳምን መዳርስ ግብለት ምፍጋር ጸሓይ አቅሊም ምግብ ናይ ሰነት ድራሰት 2025 ወ2026 እት ዮም 24 አብሪል ዲብ ቃዐት መድረሰት ሕጁባም አብርሃ ባህታ ለገብአት ዐደት ተመት። ለእግል መደት ሰማን ወሬሕ እብ መጆብ ጅግራ ለገብአት ሳምን ረስም፣ ምህዞ ወሰናዓት ንቃሽ፣ መክሐዳ፣ ስወር፣ ዓዳት ወማዕሉማት ዓመ ወማዕሉማት ድሩስ ክምክምት ክምሰል ዐለት መስኡለት ተዕሊም ግብለት ምፍጋር ጸሓይ መዐልመት አስካሉ ፍስሃዬ ሸርሐት። መስኡል ውሕደት ዓዳት፣ ርያደት ወዓፍየት ኡስታዝ ጸጋይ ሰመረአብ እብ ጀህቱ፣ ለእብ መጆብ ጅግራ ለገብአት ሳምን፣ ደረሰ ምን ንዙም አካዳምያይ ምህሮ ወኬን መቅደረቶም ወመውህበቶም ለፈትሾ ወለለአምሮ ዲቡ መጃል ክምሰልቱ ሐቆለ ሸርሐ፣ አትናያት ዋልዴን እግል ልተረድ አትፋና። ዲብለ ዐደት መከለሲ፣ እግል ዕዉታም ደረሰ ወመዳርስ ጃኢዘት ትትሀየብ እት ህሌት፣ ዲብ ሰልፋይ ሰር ሰነት ንቃጥ ሰኒ ለአምጸው 34 ደረሰ ህዬ አትናያት ገብአት እሎም። መስኡል ፈርዕ ተዕሊም አቅሊም ምግብ ኡስታዝ በላይ ሀብተጋብር እተ አስመዐ ከሊመት፣ ዲብለ ደረሰ ናይ መጃግረት ምራድ እግል ለህሌ ወሐዳይስ መጃግረት እግል ልትረበው፣ መዳርስ እብ መስኡልየት ውቁል እግል ልክደማ አትፋቀደ። እት መዲነት ከረን ለህላ መርከዝ ተእሂል ሙሲቀት ሜራስ እግል ሸባብ እብለ ለህይቡ ተእሂል አለት ሙሲቀት ወሶት ዲብ ጠወሮት ፈን ለትትሐመድ ዶር ወደ ህላ። እስታዝ ስቶት ወመሲቀት ዐብዱረሕማን ሳልሕ እተ ሀበየ ሐብሬ፣ ሐባር ሶት፣ ሶሊስት፣ ሃርሞኒ ወኳየር እንደ ትበህለ ክምሰል ልትከፈል ሐቆለ ሸርሐ፣ እትሊ መጃል እሊ እግል ልትሓበሮ ለለሐዙ ለአሳስያይ ላቱ ሐባር ሶት እግል ለአምሩ ክምሰል ቦም ሸርሐ። ዲብ ፈን መቅደረት እግል ተህሌ ምህም ጋር ምንማቱ፣ እብ ገበይ ዕሉም ድሩስ ንዛም ሶት ወተእሂል ምህም ክምሰልቱ ለሐበረ ኡስታዝ ዐብዱረሕማን፣ ለተእሂል ዲብ ዕምር ንኢሽ ተህየበ ምን ገብእ፣ ዝያደ መንፈዐት ሰበት ለህለ እግሉ፣ እግል አውስዖቱ እብ ሕስር ልትከደም ዲቡ ክምሰል ሀለ አፍሀመ። እት ደንጎበ ኡስታዝ ዐብዱረሕማን፣ መርከዝ ተእሂል ሜራስ ሸባብ መውህበቶም እንደ አመረው፣ እብ አምር ወመቅደረት እግል ልጠውሩ ከድሞ ክምሰል ህለው ሐቆለ ሸርሐ፣ ደረሰ መጥመጦር ምህነቶም ዲብ ድሩሶምመ እንደ ረከዘው እግል ልሽቀው አትፋቀደ። መመቅርሐ ሽቅል ናይለ መርከዝ ሻበት ሰሊና ሐጎስ እብ ተረተ፣ ለልትሀየብ ተእሂል ሶት፣ አለት ሞሲቀ፣ ስስዒት፣ ድራማ ወማርሺንግ ባንድ ለከምከመ ክምሰልቱ ሐቆለ ሐበረት፣ ለልትሐመድ ፍገሪት ክምሰል ትረከበት ምኑ አፍሀመት። ምን ሐን መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ዐንሰበ መትከምከመ መርከዝ ተእሂል ሞሲቀት ሚራስ እት ሰነት 2008 ምን ልትአሰስ ወሐር ብዝሓም ሸባብ ለትፈነተ መጃል ድሩስ ሀላ። እት አቅሊም ምግብ እት ዮም 24 አብሪል ረዓዮት ምስክነ ዐቅል ዐቦት ገሮብ ለቦም ጀሀት ለከስስ መሓደረት ተህየበ። ለእብ መዓወነት መሕበር ወጠን ምስክነ ዐቅል ወዐቦት ገሮብ ኤረትርያ፣ ውዛረት ዐመል ወመንገፎ እጅትማዕየት፣ ተዕሊም ወዓፍየት ክምሰልሁመ እዳረት አቅሊም ለገብእ በራምጅ ዶር ሙጅተማዕ እብ ዓመተን መአሰሳት ሕኩመት ወናይ ብሕተ ህዬ እብ ፍንቱይ እግል ልትወቀል ለአመማቱ ለዐለ። መስኡለት ፈርዕ ውዛረት ዐመል ወረዓዮት እጅትማዕየት አሰይዳ ጅምዐ ኢብራሂም እተ አስመዐታ ከሊመት፣ ምስኩናም ምዋጥኒን ረዓዮት እግል ሕኩመት ሌጠ ለከስስ ክምሰል ኢኮን፣ ዶር ሙጅተማዕ እግል ልተረድ ዋልዴን ህዬ ዲብ መሕበር እግል ልትከምከሞ አትፋቀደት። ሙዲር ዓም ቅስም ክዳማት እጅትማዕየት ኮሎኔል ገብረሃንስ ወልደገርጊስ እብ ጀሀቱ፣ ለመሓደራት እምበለ እግል ዋልዴን ወሬፍዓት ምስኩናም እግል ሙጅተማዕመ ለነፍዕ ሰበት ቱ፣ እግል ልትከደም ዲቡ ትፋነ። መሕበር ወጠን ምስኩናም ዐቅል ወዐቦት ገሮብ ኤረትርያ፣ እት ሰነት 2014 ክም መሕበር ከብቴ ለረክበ መካስብ ለአለቡ ወበራ ምን ሕኩመት ቱ። ዲብ ድባርባ፣ ምዲርየት ድባርባ እግል መደት ሰለስ ወሬሕ እብ ቴክኖሎጂ ኮምፒውተር እብ ፍዕል ወነዘር ለደርሰው 31 አንሳት ለብእቶም 37 ሸባብ እት ዮም 23 አብሪል ደሐረው። 13 ምኖም እብ ውዛረት ዐመል ወመንገፎ እጅትማዕየት ምን እዳረት ደሕየት መረብ፣ ምስላም ወገዛ ላምዛ ለትሌለው ውላድ ሹሀዳ ወሕጉዛም ገብኦ ዲብ ህለው እብልሃ ለደርሰው ቶም። መስኡል መሕበር ወጠን ሸባብ ወደረሳ ናይለ ምዴርየት አሰይድ ዳዊት መንግስትአብ እለ አስመዐ ከሊመት፣ ደረሰ ራክባሙ ለህለው መብደእ ክምሰልቱ እንዴ ፈሀመው፣ እብ ጅህት ኖሶም እግል ልጠውሮ ትፋና። ዲብ ምዴርየት ድባርባ፣ ተእሂላት ጀላል ጭገር፣ ጀላል ገጽ፣ ተንቂሽ፣ አላት ሞሲቀት፣ አወላይ ራድኢት፣ መትመዳድ ክጡጥ ከህረበት ወቲድ አላት ጸሓይ ለከምከመ ተእሂል ልትሀየብ። ሓይሳም ሙተቅብለትነ፣ አክባር ቀበት ዐድ ዲብ ልታምም ሀለ፣ አዜ ለዲቡ ንትዐዴ አክባር ካርጅ ቱ። ጫድ ወጀዛይር ዲብ 30 ለትፈናተ መጃል እብ ሕበር እግል ልክደማ ለለቀድረን እትፋቃት ፈርመያ። ለሜርሐት ክልለ ደውለት እት ዮም 24 አብሪል ዲብ መዲነት አልጀርስ ለፈርመው እትፋቃት አምን፣ ተጃረት፣ ክስአት ማል፣ ጠቢዐታይ ጋዝ ለከምከመ ክምሰልቱ ተሐበረ። ርኢስ ጀዛይር ዐብደልመጂድ ተቡን ወርኢስ ጫድ መሐመድ እድሪስ ደብዒ ዲብ ህድጎም እርሃብ እንደ ሓረበው፣ አምን ሕዱድ እግል ልትደመን ክምሰል ከድሞ ህይ አከደው። እምበል እሊ፣ ክልኢቶም ሜርሐት ዲብ ተዕዲን ፕትሮል ወጠቢዐታይ ጋዝ ለትከድም መቅደረት እብ ሕበር እግል ልጠውሮ ክምሰል ልሳደው አትአመረው ከህለው። ጫድ ወጀዛይር አምን ናይ መንጠቀት ደማነት እግል ልርከብ ክምሰል ልሳደያመ ዲብ ለህድግ ሻርሐት ህለያ። ቬኔዙዌላ ወኮሎምቢያ ናይ አምን መዓወነተን እግል ለዓብያ ዲብ እትፋቅ ባጽሐያ። ርኢስ ኮሎምቢያ ጉስታቮ ፔትሮ ወናይ ዶሉ ርኢሰት ቬኔዙዌላ ዴላሲ ሮድሪገዝ ዮም 24 አብሪል ዲብ መዲነት ካራካስ እት ለወደው ህድግ ቱ ለእትፋቅ ለፈርመው። ለእትፋቅ አምን አግደ ዲብ ክርዓት ጀራይም፣ ቄር ቃኑን መትዐዳይ ሐሺሽ ለረከዘ ክምሰል ዐላ ለሜርሐት ሸርሐው። ክም ክፋል ናይለ እትፋቅ፣ ክልኢተን ለደውለት ዲብላ 2200 ኪሎ ሜትር ለሪሙ ለለአትራክበን ሕዱድ ናይ ሕበር ዴሽ ወቅዋት አምን እግል ለአትፈርራ ክምሰል ቀድራ ጌመመያ። እሊ ክእነ ዲብ እንቱ፣ ኮሎምቢያ ወቬኔዙዌላ ዲብ መጃላት ተጃረት፣ ክስአት ማል ወጣቀት እግል ልሳደያ ክምሰልተን ሐበረያ። ቻይና ወፍንጌ ታይላንድ ወካምቦድያ ክልቅት ለጸንሐት ኢመፍሃመት ሕዱድ ለአለቡ ማል አስባቡ መትሐዋራር እብ ገበይ ሰላም ሐል እግል ልርከብ ለትወድዩ ጅህድ ክምሰል ተአተርዱ ሸርሐት። እለ ተሐበረ ወዚር ካርጅየት ቻይና ዋንግ ዩ ዮም 24 አብሪል ምስል ውቁላም ሰብ መዝ ታይላንድ ዲብ መዲነት ባንኮክ እት ለወደዩ ህድግ ቱ። ለምስዳር ክፋል ናይለ ቻይና አምን ናይ መንጠቀት ደማነት እግል ርከብ ትወድዩ ለህሌት ወራታት ክምሰልቱ ወዚር ዋንግ ዩ ሐበረ። ዶር ቻይና ለሐመደት ታይላንድ እብ ጀህተ፣ ዲብ ዐገል ሐቴ ቻይና ለበ እስባት እብ ድግማን ዋድሐት ከህሌት። እሊ ክእነ ዲብ እንቱ፣ ቻይና ወታይላንድ ዲብ መጃላት ጣቀት፣ ብንየት ተሕትየት፣ ሐርስ ወመጃላት ብዕድ ክምሰል ልትሳደያ ዲበ ህድግ አትአመረያ። ለእትፋቃት ዲብ ፍዕል እግል ልውዐል ንዙም ናይ ጎማት ጀልሳት ክምሰል ወድያመ ሕቡራት ህለያ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ኮንፈደራልየት ሸቀለ ኤረትርያ አምዕል ሸቀለ እግል ተዐይድ ለትፈናተ ወራታት ትወዴ ህሌት። ዲብ ምዴርየት ሰንዓፌ መሻረከት ዲብ ረውደት ዐቦት ክምሰል አምጸት ተሐበረ። ሳምን መዳርስ ግብለት ምፍጋር ጸሓይ እቅሊም ምግብ ተመት። ምን አክባር ካርጅ ህዬ፣ ጫድ ወጀዛእር ዲብ ለትፈናተ መጃል እትፋቃት ፈርመያ። ኮሎምቢያ ወቬኔዙዌላ መዓወነተን እግል ለዓብያ ዲብ እትፋቅ ባጽሐያ። ወዲብ አክር ቻይና ፍንጌ ታይላንድ ወካምቦድያ ክልቅት ለጸንሐት ኢመፍሃመት ሐል እግል ትርከብ ጅህደን ክምሰል ለአተርዳ ሸርሐያ። ከገድም ሓይሳም ሙተቅብለትና መታብዓትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ እሊ ታም ሀላ ወደሐን መየው።